ពុកម៉ែបងប្អូនអ្នកឃើញវីដេអូនេះ share ម្នាក់បីបីដងបងប្អូន រួចក្រោមស្ដាំដៃបងប្អូន share បងប្អូនណា។ បាទ នេះបងប្អូនណា មើលអាចោលអត់កំណើតនេះបងប្អូននេះ អាលួចរបស់គេហើយ ឆក់ប្លន់របស់គេហើយ យកទឹកដីគេហើយ វាធ្វើដូចរបស់វាចឹងណា។ វាដាក់ទូកង់កដើយកមកដាក់ ហើយវាប្រវល់ចិនវាយគ្នាទៀតបងប្អូនណា ហើយវាជេរចិនសិតថាអាកបីណា សិតថាអាសត្វជេរគេនេះ វាមិនដឹងថាខ្លួនវាគឺជាសត្វ គឺជាកបីនេះណា។ អាខ្លួនមនុស្សខួរកបីខួរសត្វនេះ អាសត្វនេះបងប្អូននេះ ឯងប៉ះចិននេះ អញនិយាយមែន បើប៉ះអញវិញណា អញដាក់ហែងមកឆ្ងាញ់ហ្មង។ ចិនវាមិនចេះនិយាយថៃត្រូវទេ បើអញចេះនិយាយថៃយល់ទេ? នេះ มึงด่าเขาว่าเขาเป็นควาย แล้วมึงเป็นใครอะ มึงก็ควายอยู่ดีนั่นแหละ หัวหมาปัญญาควายไง ลักลอบขโมยของเขาแล้วไงเนี่ย เอาพื้นที่ของเขาเลยเนี่ย มาเป็นของตัวเองแล้วบอกว่าตัวเองนี่ดีอีก โอ้ย สันดานงูไง เข้าแล้วบอกว่านะ โดนเขากัดไง งูไง ไอ้งูไง งูสองหัวไง ពស់នេះបងប្អូន ចរិតរបស់វាដូចពស់ចឹងណា ពស់ណា សន្តានរបស់វាបងប្អូន ចឹកខ្លួនឯងហើយស្រែកប្រាប់គេថាណា ត្រូវគេចឹកណា។ ខ្ញុំនិយាយមែនណាបងប្អូន ខ្ញុំឃើញខ្ញុំញ័រសាច់ ថ្ងៃនេះគឺញ័រសាច់ហ្មង ហើយខ្ញុំមិនដែលស្អប់អាណាដូចអាអាចនេះ និយាយមែននេះ។ ហើយបងប្អូនទាំងអស់គ្នាណា បងប្អូនយល់យ៉ាងណាដែរចំពោះទង្វើរបស់ពួកអាចោលនេះ អាសត្វនេះ និយាយមែន ខ្ញុំឃើញឈឺចាប់បងប្អូនណា បាទ ក្នុងនាមយើងជាខ្មែរឈឺចាប់ឃើញទង្វើរបស់វានេះបងប្អូន។ ហើយបងប្អូនទាំងអស់គ្នាអ្នកឃើញវីដេអូនេះអត់ពឹងអីច្រើនទេ បងប្អូនទាំងអស់គ្នាជួយចុច Subscribe YouTube ខ្ញុំម្នាក់មួយណាបងប្អូនណា បាទ link ខ្ញុំដាក់នៅក្រោម comment ណា ពឹងបងប្អូនម្នាក់មួយបងប្អូនណា។ โอ้โห ล่าสุดเขมรเดือดสุดๆ นะครับ โอ้โห ສູນມາຄັກເພິ່ນວ່າนะครับ ຄືເພິ່ນອອກມາເວົ້າนะครับພີ່ນ້ອງ ອອກມາດ່າนะครับ พี่กันจอมพลังนะ ທີ່ວ່າມີການປະທະຄາລົມກັນนะครับ ລະຫວ່າງพี่กันจอมพลัງ ແລ້ວກໍຈີນເທົາนะครับ ທີ່ວ່າເປັນຫົວໜ້າທະຫານຂະເໝນนะครับ ຈີນເທົາກຸ່ມນີ້ກໍຄືເປັນກຸ່ມສະແກມເມີ ຫຼືວ່າເປັນພໍ່ຄ້າຂາຍຂອງໃນຂະເໝນ ອັນນີ້ວາລຳກໍບໍ່ແນ່ໃຈนะครับผม ເພາະວ່າເທົ່າທີ່ເບິ່ງກໍຄື ຈີນເທົາຄົນເນີ້ຍບໍ່ພໍໃຈພີ່ກັນຈອມພະລັງຢ່າງມາກ ສະຫວັດດີຄັບ ສະຫວັດດີ FC ທາງຝັ່ງໄທ ແລ້ວກໍຝັ່ງລາວนะครับผม ล่าสุด หนุ่มเขมรเดือดอีกแล้วนะครับ เดือดสุดๆ นะ เดือดพี่กันจอมพลังนะครับ ເພິ່ນບໍ່ພໍໃຈພີ່ນ້ອງ ເພິ່ນເຫັນພີ່ກັນຈອມພະລັງนะครับผมเนาะ ເພາະວ່າມີການປະທະຄາລົມກັນนะครับ ລະຫວ່າງພີ່ກັນຈອມພະລັງ ແລ້ວກໍຈີນເທົາຄົນໜຶ່ງนะครับ ທີ່ອອກມາທ້າนะครับ ມາທ້າພີ່ກັນຈອມພະລັງເນາະ ມີການທ້າ ຊວນໃຫ້ພີ່ກັນຈອມພະລັງนะครับ ດຶງອອກໄປນະ ແລະ ມີການບອກໃຫ້ພີ່ກັນຈອມພະລັງຖອດເສື້ອເກາະອອກ ພີ່ກັນຈອມພະລັງກະທຳຕາມທຸກຢ່າງນະ ແຕ່ວ່າໃນທີ່ສຸດ ຈີນເທົາຄົນນັ້ນກໍບໍ່ກ້າ นะครับ ບໍ່ກ້າ ທ້ານະ ໄດ້ແຕ່ທ້າ ແລະ ຂະເໝນຄົນນີ້ກໍບໍ່ພໍໃຈ ອອກມາດ່າนะครับ ບອກວ່າພີ່ກັນຈອມພະລັງເນີ້ຍ ເປັນຫຍັງນົກສອງຫົວนะครับ ເປັນໂຈນສຽມ ໄປຂະໂມຍຂອງ ທີ່ດິນຂອງຂະເໝນ ໄປຂະໂມຍບ່ອນໃດ? ຖາມກ່ອນ ໄປຂະໂມຍບ່ອນໃດ? ທີ່ຕົງນັ້ນມັນເປັນທີ່ຂອງປະເທດໄທຢູ່ແລ້ວແມ່ນຕິ? ສິ່ງທີ່ ຄຳວ່າຂະໂມຍນັ້ນນະ ຄຳນີ້ໜ້າຈະເປັນຂອງຄົນໄທມາກກວ່າທີ່ເວົ້າໃຫ້ກັບຂະເໝນ ເພາະວ່າພື້ນທີ່ຕົງນັ້ນເປັນທີ່ຂອງປະເທດໄທ ແຕ່ວ່າຊາວຂະເໝນຂະຫຍັບຂະຫຍາຍເຂົ້າມານະ ເຂົ້າມາຢູ່ມາອາໄສໃນພື້ນແຜ່ນດິນຂອງປະເທດໄທນະ ມາຄອບຄອງທີ່ດິນຂອງເຂົາ ໂດຍທີ່ເຈົ້າຂອງກໍບໍ່ມີເອກະສານໃດໆນະ ຄືບໍ່ມີໂສນດໃດໆທັງສິ້ນ ແລະ ຊາວຂະເໝນກໍຍັງຢືນຢັນ ບອກວ່າປະເທດໄທนะครับ ບອກວ່າຄົນໄທເນີ້ຍ ໄປແຍ່ງຊິງເອົາດິນແດນຂອງຂະເໝນ. ໂອ້ຍ ຄິດໄດ້ແຕ່ສ່ຳນັ້ນ ຄືວາລຳເອງກໍງົງຄືກັນນະ ວ່າເຂົາຄິດໄດ້ຈັ່ງໃດ ຄິດໄດ້ແຕ່ສ່ຳນີ້ ຄິດໄດ້ແຕ່ສ່ຳນີ້ ບໍ່ໜ້າເລີຍນະ ບໍ່ໜ້າລະ ປະເທດເຂົາເຖິງຢູ່ໃນແບບນີ້ ແລະ ມີການບອກວ່າພີ່ກັນຈອມພະລັງนะครับ ບອກວ່າພີ່ກັນຈອມພະລັງເນີ້ຍนะครับ ໄປອີ່ຫຍັງນະ ໄປທ້າຕ່ອຍ ໄປທ້າຫຍັງກັບຈີນເທົາຄົນນັ້ນ. ຖ້າວ່າຈີນເທົາຄົນນັ້ນນະ ບໍ່ມາທ້າພີ່ກັນຈອມພະລັງ ມັນກໍບໍ່ເກີດເຫດການແບບນີ້ ແລະ ຍັງມີການໄປດຶງນະ ໄປດຶງປ້າຍนะครับ ໄປດຶງປ້າຍມູນນິທິนะครับ ພີ່ກັນຈອມພະລັງ ໄປ ດຶງປ້າຍອອກນະຄັບ ເພິ່ນບໍ່ພໍໃຈ ເພິ່ນບໍ່ພໍໃຈ ພີ່ກັນຈອມພະລັງເນີ້ຍ ບໍ່ພໍໃຈຢ່າງມາກ ສູນບັກຄັກ ສູນແຮງ ເພິ່ນວ່າ ເພາະວ່າຕົງນັ້ນເປັນພື້ນທີ່ທຳມາຫາກິນຂອງເພິ່ນນະ ເພິ່ນມາຂາຍຂອງໃນຂະເໝນນະຄັບ ເພາະວ່າໃນຂະເໝນເນີ້ຍຄ້າຂາຍງ່າຍນະ ວ່າໃນຂະເໝນກໍຟັງ ຄືນິໄສເຄີຍຕົວຫັ້ນນະເນາະ ນິໄສເຄີຍຕົວ ແບບວ່າເຄີຍເກັ່ງຈາກທີ່ອື່ນມາແລ້ວນະຄັບ ກໍເລີຍມາເກັ່ງຢູ່ໃນນີ້ອີກ. ຢ່າລືມນະວ່າຄົນທຸກຄົນກໍບໍ່ມີຜູ້ໃດນະ ມັນບໍ່ຄືກັນທຸກຄົນດອກ. ຄືຂະເໝນນະຍອມ ເພາະວ່າຫຍັງ? ຂະເໝນນະ ມັນມີຄຳສັ່ງມາຈາກສະເດັດພໍ່ແລ້ວນະ ເພາະວ່າກຸ່ມຈີນເທົາເນີ້ຍນະ ຈ່າຍເງິນໃຫ້ກັບສະເດັດພໍ່ເຂົາເບິດແລ້ວ ເຂົາກໍເລີຍຢາກເຮັດແບບໃດກໍໄດ້ ແມ້ກະທັ່ງທະຫານເອງອະ ກໍຍັງໄປເປັນລູກນ້ອງຈີນເທົາ. ມັນຈະຕ່າງກັນກັບປະເທດໄທ ຊິບອກໃຫ້ນະ ໄປເກັ່ງຢູ່ຂະເໝນໄດ້ ກ່າງຢູ່ຂະເໝນໄດ້ ແຕ່ວ່າຢ່າມາເກັ່ງມາກ່າງກັບຄົນໄທນະ. ທຸກຄົນມີສັກສີ ທຸກຄົນມີ ຊິວ່າຈັ່ງໃດນະ ມີຄວາມເທົ່າທຽມນະຄັບ ຄວາມເທົ່າທຽມ ນີ້ລະຄືຄົນໄທ ຄືເຂົາບໍ່ຍອມໃຫ້ຂະເໝນເນີ້ຍ ຫຼືວ່າຈີນເທົາກຸ່ມເນີ້ຍນະ ມາຄອບຄອງທີ່ດິນຂອງເຂົາອີກຕໍ່ໄປ ເພາະວ່າທີ່ຜ່ານມາປ່ອຍໃຫ້ຂະເໝນທຳມາຫາກິນໃນພື້ນທີ່ຕົງນັ້ນ ມັນມາກພໍແລ້ວ ແຖມຊ້ຳເອົາພື້ນທີ່ຕົງນັ້ນໄປສ້າງຄວາມເສຍຫາຍໃຫ້ກັບປະເທດອື່ນ ໃຫ້ກັບປະເທດໄທອີກ. ເພາະວ່າຫຍັງ? ໄປເອົາພື້ນທີ່ຕົງນັ້ນໄປໃຫ້ກຸ່ມຈີນເທົານະຄັບ ໄປສ້າງຄວາມເດືອດຮ້ອນນະ ໄປສ້າງບັນຫາ ກໍຄືປ່ອຍໃຫ້ກຸ່ມຈີນເທົາຕົງເນີ້ຍເນາະ ໄປສ້າງຕຶກສ້າງຫຍັງນະຄັບ ສ້າງລັງສະແກມເມີລະ ທີ່ວ່າມາຫຼອກລວງຄົນໄທ ທີ່ວ່າໄປຫຼອກລວງຊາວໂລກຕອນເນີ້ຍ ຄືຈີນນະ ໃນເລື່ອງຂອງການຫຼອກລວງເນີ້ຍ ສຸດຍອດເລີຍ ແລະ ໃນເລື່ອງຂອງການອຸ້ມຄົນເນີ້ຍ ຖ້າມັນບໍ່ພໍໃຈຜູ້ໃດເນີ້ຍ ຄືມັນອຸ້ມໄປເລີຍ ອຸ້ມໄປບໍ່ຮູ້ວ່າຊິເປັນຈັ່ງໃດດອກ. ຖ້າເປັນຜູ້ຊາຍກະສົງໄສບໍ່ນັ້ນດອກ ຖ້າເປັນຜູ້ຍິງກະມັນເມື່ອຍເອົາແລ້ວມັນກະອັນນັ້ນລະນະຄັບ ນະ ເຫັນຫຼາຍຄັ້ງທີ່ຜ່ານມາລະ ກັບພວກຈີນເທົາເນີ້ຍນະ ແຕ່ມັນບໍ່ມີການຈົບສິ້ນຈັກເທື່ອ ເພາະວ່າມັນເຮັດຕໍ່ໆກັນໄປ ມັນມີພັກພວກນະ ມັນມີພັກພວກ ຄືຢາກໃຫ້ມີຄົນເກັ່ງໆ ອະ ມາປາບພວກເນີ້ຍ ພວກສະແກມເມີເນີ້ຍ ພວກກຸ່ມຈີນເທົາເນີ້ຍ ກໍບໍ່ເຂົ້າໃຈຄືກັນເນາະ ກໍຄືວ່າຫັ້ນລະຄັບເນາະ ເພາະວ່າໃນປະເທດຂອງເຂົາອະ ປະເທດຈີນອະ ຄືເຂົາບໍ່ສາມາດເຮັດແບບນີ້ໄດ້ເນາະ ເພາະວ່າທາງລັດຖະບານຈີນເນາະ ເຂົາກໍໄລ່ປາບປາມ ຄືຖ້າຜູ້ໃດທີ່ວ່າເຮັດຜິດນະຄັບ ຄືບ່າວລຳໄປເຫັນຄລິບນະ ຖ້າຜູ້ໃດທີ່ວ່າໄປຫຼອກລວງໄປເຮັດແບບເນີ້ຍ ຢູ່ໃນປະເທດຈີນເນີ້ຍ ເຂົາຈະອັນນັ້ນເລີຍນະຄັບ ນະ ເຂົາຈະອັນນັ້ນເລີຍນະ ເຫັນໃນຄລິບບໍ່ນະຄັບ ຄືຮຽບຮ້ອຍເລີຍນະ ເຂົາເອົາແທ້ນະ ລັດຖະບານຈີນອະ ນີ້ແຫຼະທີ່ວ່າກຸ່ມຈີນເທົາ ກຸ່ມຫຼອກລວງກຸ່ມເນີ້ຍ ເຖິງບໍ່ໜີກັບປະເທດນະຄັບ ນີ້ແຫຼະເຂົາເຖິງບໍ່ໄປໃສ ເພາະວ່າເຂົາກັບບໍ່ໄດ້ນະຄັບ ນະຄັບພີ່ນ້ອງ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກກັບແຄ່ນີ້ເນາະ ຂໍຂອບຄຸນຄັບຜົມ.